ພີ່ນ້ອງ ເມື່ອກີ້ປ້າບົວເກັບດອກກະຈຽວ ປ້າບົວວ່າຊິເອົາມາໄວ້ກິນ ນີ້ມີຄົນຊື້ເສີຍພີ່ນ້ອງ ໝານໆໆ ໄດ້ 20 ບາດ ເກັບເມື່ອກີ້ນີ້ພີ່ນ້ອງນີ້ ຂາຍເສີຍ ໂອ້ຍ ດີໃຈ ໄດ້ຂາຍດອກກະຈຽວຄັ້ງແລກທີ່ພາແຕ່ເອົາຂຶ້ນມາປູກພີ່ນ້ອງ. ສະບາຍດີຍາມເຊົ້າເດີຈ້າພີ່ນ້ອງຈ້າ ສະບາຍດີ ມາພ້ອມກັບອາກາດອັນແຈ່ມໃສພີ່ນ້ອງ ເບິ່ງແດ່ຜູ້ແດດ. ສະບາຍດີເບິດສູ່ຜູ້ສູ່ຄົນເດີພີ່ນ້ອງ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ດີໆເດີເຖົ້າເອີຍ ໂອ້ຍ ພີ່ນ້ອງ ລຸງພອນລາວຂຶ້ນກໍໄຜ່ ເລີ່ມແລ້ວຈ້າ ເລີ່ມຈັກຕອກມັດເຂົ້າແລ້ວຈ້າ ບາດນີ້ເຫັນໜ້າແດດແລ້ວ ຕຽມແລ້ວຈ້າ ເຂົ້າຍັງບໍ່ທັນໄດ້ອອກຮວງດອກຈ້າ ແຕ່ວ່າຕຽມໄວ້ ເອົາຕອນແດດຈັ່ງຊິໄດ້ມີໝ່ອງບ່ອນຕາກຕອກເນາະ ຈັກໄວ້ບໍ່ມີແດດຕາກມັນກະຍາກອີກພີ່ນ້ອງ ໄດ້ອົບໄດ້ຫຍັງເພິ່ນອີກ ໄດ້ຍ່າງຟືນຍ່າງໄຟ ຮະ ເອີ ເອົາທີລະລຳ ດຽວຈັກບໍ່ທັນ ມັນແຫ້ງ ມັນຈັກບໍ່ມ່ວນ. ຊິມ່ວນຄືຟັງເພງມັນເນາະ ຕຶງໆ ຕຶງ ໆ ລູກຊາຍບອຍຜູ້ຊິມາດຶງຊ່ອຍກໍຍັງເຂົ້າຫ້ອງນ້ຳ ເພື່ອມາພໍ້ແລ້ວ ທາງລົງໄປ ໂອ້ ກິນໄດ້ບໍ່ລົງບໍ່ໄດ້ ພີ່ນ້ອງມາເອົາແລ້ວ ຟັງແດ່ລຸງພອນເວົ້າ ຂຶ້ນໄດ້ລົງບໍ່ໄດ້ ກໍຊິໄດ້ເອົາເຂົ້າມາຍື່ນໃຫ້ກັນກິນຢູ່ໃນກໍໄຜ່ນີ້ແຫຼະເນາະພີ່ນ້ອງ. ປ້າບົວກໍຊິໄດ້ເອົາຕິບເຂົ້ານ້ອຍມາໃສ່ປາຍໄມ້ຍື່ນຂຶ້ນໃຫ້ລຸງພອນນັ່ງກິນຢູ່ພຸ້ນແຫຼະ ລົງມາບໍ່ໄດ້ກໍໄດ້ ຈົນກວ່າຊິຫາທາງລົງມາພຸ້ນແຫຼະໄດ້. ກະສວຍເຕີບແຫຼະພີ່ນ້ອງ ເພາະວ່າຕື່ນເຊົ້າມາລຸງພອນເພິ່ນໄປເລາະປ່າ ແຕ່ບໍ່ມີອີ່ຫຍັງ ລຸງພອນວ່າເຫັດປວກບ້ານປ້າບົວຄືບໍ່ອອກຊັ້ນພີ່ນ້ອງ. ລຸງພອນລາວໄປຈົນອ້ອມທີບແລ້ວລາວວ່າ ເມື່ອຍແອ້ແລ້ ພາຕີນບານແປ້ງແຊ້ງລາວວ່າ ບໍ່ເຫັນອີ່ຫຍັງຈັກຢ່າງ ກໍເລີຍໂງ່ມາຂຶ້ນກໍໄຜ່. ເຫັດປວກໄກ່ນ້ອຍຫັ້ນແຫຼະ ເຫັດປວກໄກ່ນ້ອຍບໍ່? ຢູ່ໃສເຮີ້ຍ? ບໍ່ຫຼາຍບໍ່? ເກັບມາໝົກເນາະພີ່ນ້ອງ. ແມງຄາມນະເຂົ້າມາອີກແລ້ວເຮີ້ຍ. ເຂົ້າກະຢ່ານະ ຕົວເກົ່າມັນກິນບໍ່ໝົດ. ເອີ ພີ່ນ້ອງ ເຂົ້າມາອີກແລ້ວ ດຳທີບຢູ່ນຳງ່າອັນນັ້ນນະ. ໂອ້ ຫັກ ບໍ່ເຫັນດອກພີ່ນ້ອງ ເພາະວ່າເພິ່ນຢູ່ສູງ ເພິ່ນອັນນັ້ນ ແຕ່ຕິດປ້າບົວເຫັນຢູ່ ເບິ່ງແດ່ ເບິ່ງແດ່ ເປັນຄູ່ ເປັນຄູ່ ເປັນຄູ່ຢູ່ນຳງ່າໄມ້ນີ້ນະ. ເມື່ອວານນີ້ລຸງພອນເອົາໄປກໍບັກຫຼາຍໜຶ່ງ. ມັນລິບເມກບໍ່ໂຕລົງມັນ ຊິດຶງລົງມາໄດ້ບໍ່ ຖ້າບັດນີ້ ເຈົ້າຊິດຶງລົງທາງໃດ? ຖ້າລູກກ່ອນຕິ ລູກຍັງເຂົ້າຫ້ອງນ້ຳ. ລຸງພອນລາວເຮັດຫຍັງລາວໃຈຮ້ອນໄດ໋ ລູກມາທັນກໍທັນ ບໍ່ທັນລາວກໍແລ້ວກ່ອນໂລດໄດ໋ ລຸງພອນນະ. ເອີ ທາງອອກແດ່ເຮີ້ຍເອີຍ. ຈຶບລົງອັນໜອງຫັ້ນແຫຼະ ກໍແລ້ວພ້ອມໂລດແລ້ວ. ດຶງຊ່ອຍແດ່ພີ່ນ້ອງ ບໍ່ຂຶ້ນຊ້ຳ. ອັນຈະແມ່ນລຸງພອນລາວເຮັດ. ອຸດສ່າເວົ້າໃນຄລິບມື້ຄືນເນາະພີ່ນ້ອງ ເວົ້າໃນພາເຂົ້າມື້ຄືນວ່າຊິພາພີ່ພານ້ອງໄປເລາະປ່າ ຜິດຄຳເວົ້າແລ້ວເດີ ປ້າບົວບໍ່ໄດ້ໄປເດີຈ້າ ເພາະວ່າລຸງພອນລາວໄປເຊີເວເບິ່ງຕັ້ງແຕ່ຕື່ນນອນ ມັນບໍ່ມີຫຍັງ ປ້າບົວກໍເລີຍບໍ່ຢາກໄປແລ້ວພີ່ນ້ອງ. ໄປກໍເກືອຍຸງຊື່ໆ ຄັນໄປກໍພຸ້ນແຫຼະ ຫາຂຸດຈິລໍພຸ້ນແຫຼະ ໃຫ້ເພິ່ນອອກເດີ່ນສາກ່ອນ ແດດແນວນີ້ເພິ່ນກໍອາດຈະອອກມາເຮັດໄມ້ຈິລໍກໍໄດ້. ອາດຊິຊວນລຸງພອນໄປເບິ່ງຢູ່ ມື້ໃດກໍມື້ໜຶ່ງນີ້ລະ ມື້ນີ້ຫຼືມື້ໃດແຫຼະ ເພາະວ່າມັນເຫັດນະບໍ່ມີແລ້ວ ຫຼືໃດແຫຼະ ຫຼືວ່າເປັນຄືງວດກ່ອນບໍ່ ລຸງພອນໄປຄົນດຽວແລ້ວບໍ່ໝານບໍ່ ຫຼືໃດ ຕ້ອງໃຫ້ປ້າບົວໄປນຳບໍ່ ປ້າບົວກໍຕື່ນມາກໍເຮັດຫຍັງຢູ່ນຳຮ້ານກໍຖ້າ ແຕ່ລຸງພອນໂທລະສັບມາວ່າ ມາເດີເກັບເຫັດນະ ກະບໍ່ໂທຈັກເທື່ອ. ຊິໂທຕົວະປ້າບົວ ພໍ່ໃຫຍ່ພອນນີ້ ບໍ່ໄດ້ຮູ້ວ່າຜູ້ຢູ່ທາງເຮືອນນະຟັງສຽງໂທລະສັບຢູ່. ໂອ້ ບໍ່ໄດ້ນະ ຕ້ອງຖ້າລູກກ່ອນ ສອງຄົນຍົກນະ ນະ ມັນໂປເນາະພີ່ນ້ອງ ມັນບໍ່ແມ່ນລຳນ້ອຍໆພຸ້ນ. ສອງລຳນີ້ຄືເກືອບພໍທົ່ງເລີຍແຫຼະນະ. ໃຈເຢັນເຖົ້າ ນີ້ຄືຢ້ານທົ່ງນີ້ແຫຼະປຽກດຽວນີ້ນະ. ກໍມາສົ່ງກຳລັງໃຈໃຫ້ລຸງພອນດຶງໄມ້ລົງຈາກກໍນີ້ລະພີ່ນ້ອງ ບໍ່ໄດ້ໄປໃສມາໃສກໍໄດ້. ສ່ວນປ້າບົວຊິເຂົ້າສວນດອກກະຈຽວ ກໍປ້າບົວເຫັນດອກກະຈຽວຫຼາຍໆ ແກ່ເບິດແລ້ວ ບໍ່ໄດ້ຖອດໄວ້. ໄປຫາເລືອກເບິ່ງກ່ອນ ຫາເລືອກເບິ່ງດອກກະຈຽວໄປໄວ້ກິນກ່ອນພີ່ນ້ອງ. ດອກໃດກໍພໍກິນໄດ້ກໍຊິເລືອກເອົາ. ລາວບໍ່ຖ້າລູກ ລາວກໍໃຫ້ລາວປ້ຳເອົາຢູ່ນີ້ແຫຼະ. ລະວັງຖືກໝາກລຳໄຍເດີ ໝາກລຳໄຍປ້າບົວກໍກຳລັງໃຫຍ່ ກຳລັງຊິພໍກິນ. ມັນເນົ່າໝົດແລ້ວ ມັນຖືກນ້ຳຫຼາຍເນາະ ນອນກິນມັນ. ໝາກລຳໄຍເປັນຍາມນີ້ມັນກໍເປັນແນວນີ້ຕົວະນະ. ນີ້ພີ່ນ້ອງ ເປັນດົກຢູ່ໃດ໋ ໄດ້ແລ້ວ ແຕ່ວ່າມັນຊິສຸກໃຫ້ກິນບໍ່ເທົ່ານັ້ນແຫຼະ. ຫຼາຍໆ ຫຼາຍຢູ່ພີ່ນ້ອງ. ໝາກລຳໄຍນອກລະດູກໍຊິເປັນແບບນີ້ແລ້ວເນາະ. ຫຼືວ່າເພິ່ນລອຍສຸກແລ້ວບໍ່? ຍັງຢູ່ດອກເນາະພີ່ນ້ອງເນາະ ກຳລັງເຄື່ອງ ກຳລັງເຄື່ອງໆ ໜ່ວຍໃຫຍ່ພຸ້ນ ເປັນຫຼາຍຢູ່ ເປັນຫຼາຍຢູ່. ໂອ້ ສຽງຫັນໃຈເມື່ອຍ. ຢ່າແຫຼະ ບອກໃຫ້ຖ້າລູກແລ້ວບໍ່ຖ້າ ກໍຍັງວ່າລູກຍັງເຂົ້າຫ້ອງນ້ຳ. ເອ້ ໜ່ວຍນີ້ມັນຫຼົ່ນ ມັນເນົ່າເດ້ ອັນນີ້ມັນຫຼົ່ນ. ໂອ້ ມັນຫຼົ່ນນະ ໃສ່ເບິ່ງ ນີ້ ນີ້ ມັນມີແນວກິນເພິ່ນເດ້. ໂອ້ ເນົ່າ ບໍ່ແມ່ນມັນອັນນັ້ນ ນອນເຈາະ ມັນນ້ຳຫັ້ນແຫຼະ ຝົນນັ້ນແຫຼະເນາະພີ່ນ້ອງ ນອນເຈາະ. ນີ້ເດ້ ຄວາມພະຍາຍາມຂອງລາວພີ່ນ້ອງ ລາວກໍເອົາລົງມາຈົນໄດ້. ແຕ່ຄາວຍັງນ້ອຍເຮັດບັ້ງເຂົ້າຫຼາມນັ້ນນີ້ພີ່ນ້ອງ ພໍ່ປ້າບົວເຮັດໃຫ້ໂລດແຫຼະ. ຍາມຈັກຕອກມັດເຂົ້າແລ້ວ ໂອ້ຍ ນັ່ງເຝົ້າພໍ່ແລ້ວ ປ້າບົວແຕ່ຄາວຍັງນ້ອຍ. ພໍ່ເພິ່ນກໍເອົາສ່ວນປາຍມັນນີ້ເຮັດບັ້ງເຂົ້າຫຼາມໃຫ້ລູກກິນ. ປ້າດໂທ້ ລຳໜຶ່ງບໍ່ແມ່ນນ້ອຍໆເລີຍເນາະ ພໍ 2,000 ເສັ້ນພຸ້ນແລ້ວນີ້. ໄປພີ່ນ້ອງ ເຂົ້າສວນດອກກະຈຽວກັບປ້າບົວໄປ ຫາເລືອກໄວ້ກ່ອນ ຫາເລືອກດອກທີ່ຍັງບໍ່ທັນແກ່ປານໃດ. ບໍ່ໄດ້ເຂົ້າມາຫຼາຍມື້ເລີຍ ບໍ່ໄດ້ຖອນໄປໄວ້ເລີຍເນາະ ເພິ່ນລົດບານຫຸ່ງຢູ່. ບໍ່ມີໄຟຕິເຖົ້າ ບໍ່ຕຶດໆຕິເຖົ້າ. ບານເບິດເລີຍພີ່ນ້ອງເອີຍ. ແຕ່ກີ້ປ້າບົວບໍ່ເອົາ ເພາະວ່າດອກເພິ່ນຍັງນ້ອຍ ຕົ້ນເພິ່ນບໍ່ທັນໄດ້ສົມບູນປານໃດ. ບັດນີ້ດອກເພິ່ນໃຫຍ່ເພິ່ນງາມແລ້ວ ແຕ່ກໍບໍ່ໄດ້ມາຖອດໄວ້. ເສຍດາຍເດ້ເນາະ ນີ້ພີ່ນ້ອງ ມີແຕ່ດອກໃຫຍ່ໆ ແກ່ເບິດລະເຖົ້າເອີຍ ມາເອົາບໍ່ທັນຊ້ຳ. ໂອ້ຍ ເສຍດາຍເດ້ ແກ່ເບິດແລ້ວ. ມັນລຸງພອນກໍກຳລັງງາມ. ດອກນີ້ພໍໄດ້ຢູ່ບໍ່ຈັກນີ້ເນາະ ນີ້ພີ່ນ້ອງ. ໂອ້ຍ ເສຍດາຍເດ້ ຄືຊິບໍ່ໄດ້ດອກ. ຂຶ້ນດອກເຕັມເລີຍ ນີ້ ເພິ່ນຂຶ້ນດອກເຕັມເລີຍ. ມັນບໍ່ມີຜູ້ຊື້ແລ້ວເນາະ ມັນເລີ່ມມີດອກຫຼາຍແລ້ວ ຫຼາຍແລ້ວໃດ໋ພຸ້ນ ເພາະວ່າເພິ່ນເລີ່ມງາມແລ້ວນີ້. ມັນກໍ ໂອ້ຍ ສະອອນ ກິນອາຫານເຕີມມັນ ບັດເພິ່ນເປັນຫົວ ເພິ່ນຊິງາມເນາະ ມັນນີ້ເນາະ. ພີ່ນ້ອງ ງາມແທ້ ງາມ ມັນລຸງພອນ. ອີກ 2 ເດືອນກໍຂວດໄດ້ລະ ມັນ ໄດ້ຮາກລົງແລ້ວ. ເລີ່ມຍ່າງຮາກແລ້ວ ເລີ່ມອອກຕິ່ງແລ້ວ. ໂອ້ຍ ຖອນດອກກະຈຽວກ່ອນພີ່ນ້ອງ. ປະພີ່ປະນ້ອງໄວ້ນີ້ກ່ອນເດີ ຊິຫາຖອນດອກກະຈຽວ. ຖອນມືດຽວບໍ່ໄດ້ພີ່ນ້ອງ ຕ້ອງຖອນສອງມື. ໂອ້ຍ ເສຍດາຍເດ້ ເພື່ອມັນໄດ ຮະ ເພື່ອມັນຕາຍອະ. ເສຍດາຍດອກກະຈຽວປ້າບົວເດ້ ແກ່ເບິດແລ້ວ ບໍ່ໄດ້ເອົາຫຍັງມາໃສ່ເຈົ້າ. ແກ່ເບິດແລ້ວພີ່ນ້ອງ ຢຽບເພື່ອມັນເລີຍເດ້. ຮະ ຖອນໃຫ້ແດ່ ເຖົ້າເອີຍ ຖອນໃຫ້ແດ່ ຖອນໃຫ້ຂ້ອຍແດ່ ໄປແກ່ໃຫ້ແດ່ ແກ່ໃຫ້ນ້ອງໄດ້ຢູ່. ານແລ້ວກໍຢ່າ ປ່ອຍມັນບານນະ ນີ້ເອົາແຕ່ຊ່ຳ ບໍ່ໄດ້ເຂົ້າມາເບິ່ງເພິ່ນ ກາຍໄປກາຍມາ ແຕ່ບໍ່ໄດ້ແວະ ພີ່ນ້ອງເອີຍ ຫຼໍ່ ໂອ້ຍ ມີແຕ່ດອກງາມໆ ງາມເນາະ ມີແຕ່ດອກງາມໆ ມີໃຜຢາກເອົາໄປກິນກັບປົ່ນບໍ່ນໍ ນີ້ງາມແທ້ໆ. ຢູ່ໃສ? ເອົາໂລດ ຂ້ອຍຊິໄປອັນນັ້ນລວກກິນເດ້. ຊ່ຳເລີກກໍເອົາໂລດ. ໂອ້ ງາມເດ້. ເຂົ້າແລ້ວ ເຂົ້າ. ເຫັນໜ້າແດດ ໃຜກໍກ່ຽວເຂົ້າແລ້ວພີ່ນ້ອງ ຕຽມກ່ຽວເຂົ້າດໍແລ້ວ. ແມ່ນ ແມ່ນ. ໂອ້ຍ ເລາະມາເດີ ເດີ ຈູງສາວລົງຄັບ. ໝົດແລ້ວບໍ່? ໂອ້ຍ ເພິ່ນບານເບິດເນາະ. ເພິ່ນລະລອຍບານປາປ້າບົວເບິດ ເສຍດາຍເດ້ ບັກຫຼາຍໆໜຶ່ງ ໄປຖາມມາ ຫຍ້າເຈົ້າກໍເລີ່ມຂຶ້ນຫຼາຍອີກແລ້ວ ຂຶ້ນໄວຂະໜາດຫຍ້າກໍໄດ້ ປ້າ ພີ່ນ້ອງ ພີ່ນ້ອງ ເບິ່ງແດ່ ງາມເດ້ ງາມເດ້ ປ້າບົວຊິໄປລວກກິນພີ່ນ້ອງ ຊ່ຳນີ້ກໍຊິພໍກິນໄດ້ແດ່ຢູ່ດອກເນາະ ນີ້ ກຳລັງອອກນີ້ ຂະໜາດມາ ເພິ່ງມາປູກໄດ້ຈັກເດືອນນີ້ເຮີ້ຍ ຫຶ ເຮົາປູກໄດ້ແລ້ວບໍ່ ຮອດ 3 ເດືອນແລ້ວບໍ່? ປະມານ 2 ເດືອນ 2 ເດືອນ 3 ເດືອນນີ້ແຫຼະເນາະ ເພິ່ນກໍຍັງຂະຫຍາຍກໍໄດ້ໃຫຍ່ຂະໜາດນີ້ແຫຼະພີ່ນ້ອງ ເພິ່ນມັກດິນແນວນີ້ເນາະ. ປີໜ້ານີ້ຄືຊິເຕັມທີ່ແລ້ວແຫຼະ ປີໜ້ານີ້ ກໍຍັງໄດ້ຊ່ຳນີ້ແຫຼະເນາະພີ່ນ້ອງ. ມັນຢູ່ລຸ່ມກໍຫຼາຍເຕີບ ເທິງປານສີ່ແຖວແຫຼະ. ຕຽມຂາຍ ໃຜລະຊິກິນ ປ້າບົວກໍຊິໂພດຂາຍໂລດແຫຼະປີໜ້ານີ້ ເພາະວ່າຕອນນີ້ມັນຂາຍບໍ່ທັນໄດ້ນີ້ ເຫັນບໍ່ ມັນໄດ້ເຕັມທີ່ກໍຊ່ຳນີ້. ມັນບໍ່ທັນໄດ້ຫຼາຍຕົ້ນເລີຍ ປີໜ້າມັນກໍຫຼາຍຕົ້ນເລີຍ ເກີດໜໍ່ໄວ້ຢູ່ເດ້ ກໍໄດ້. ມັນກໍສວຍງາມແທ້ໆ. ຜູ້ດອກນີ້ໃຫຍ່ລະ ເຖົ້າ ເຖົ້າບໍ່ແລ້ວ ເອົາ ນີ້ເດ້ ດອກໃນນັ້ນ ດອກໃນນະ ນັ້ນແຫຼະ ໃນມືເຈົ້ານະ ເອົາມາດອກໜຶ່ງ. ຜັກຂະແຍງ. ບໍ່ ໃນມືນະ ມັນມີຢູ່ດອກໜຶ່ງນະ ເຫັນບໍ່? ມັນບັງໄວ້ຢູ່ນະ ເອີ ມັນລັກລີຢູ່ ງາມແທ້ໆ. ເຈົ້າຄືບໍ່ເຫັນມັນຊະ? ບໍ່ເຫັນ ປີເບິ່ງແລ້ວບໍ່ເຫັນ ແລ້ວບັດມານັ່ງຢູ່ນັ້ນນີ້ພັດເຫັນ. ວ້າວ ນີ້ ທີ່ຈິງນະ ຊ່ຳນີ້ເນາະພີ່ນ້ອງ ນີ້ ຊ່ຳນີ້ພໍດີກິນນີ້ ພໍດີ ພໍດີເລີຍນີ້. ງາມແທ້ໆ ສີດອກກະຈຽວ ແຕ່ຄາວຍັງນ້ອຍ ສີເລັບກໍຢາກໄດ້ສີດອກກະຈຽວ ປ້າບົວວ່າ. ເບິ່ງແດ່ ສີເພິ່ນງາມເນາະ ງາມຫຼາຍ ງາມຫຼາຍ. ຕັ້ງຄືດອກກະຈຽວ. ຫຍ້ານະກໍຂຶ້ນໄວຂະໜາດ ໄປລຸກໄປນຳແດ່ ຊິໄດ້ມາເອົາຫຍ້າອອກໃຫ້ອີກເດ້. ງານກ່ອນມັນອັນນັ້ນ ອອນຊອນເດ້ ເອົາໃບເພິ່ນມັດໄວ້ກ່ອນ ຖືກມືປ້າບົວນີ້ ຈັກໜ້ອຍກໍຫາດແລ້ວແຫຼະນີ້ພີ່ນ້ອງເອີຍ. ນະ ແມ່ນລູກຄ້າມາແລ້ວບໍ່ນະ? ໄປ ຄືວ່າແລ້ວ ນ້ອງບິກຢູ່ຮ້ານເດ້. ໂອ້ຍ ວ່າຊິໄດ້ໄປເດີນປ່າຢູ່ມື້ນີ້ ພັດບໍ່ມີອີ່ຫຍັງຈ້ອຍ ພີ່ນ້ອງເອີຍ. ອອກແນວໃດ ເຫັດປວກກະບ້ານເພິ່ນອອກ ບ້ານເຮົາພັດບໍ່ອອກເນາະ. ວ່າຊິພາພີ່ພານ້ອງເດີນປ່າຢູ່. ໂອ້ຍ ແຊມບຸນລົງບໍ່ກິນນີ້ເຕັມທີບແລ້ວເຄືອມັນ. ບຸນລົງ ບຸນລົງໄຊສົງຄາມເຫັນແລ້ວ ລົງຂີ້ດື້. ອາກາດແຈ່ມໃສຊະເຫຼືອເກີນ. ຫອມເປຈະສັ່ນເລີຍ. ດີແລ້ວ ມີແຕ່ໃບໃຫຍ່ ຖະໜົນຫົນທາງຊິໄດ້ໄປງ່າຍມາງ່າຍເນາະພີ່ນ້ອງ. ອີ່ຕົນເພິ່ນຜູ້ສັນຈອນໄປມາ ໂອ້ຍ ເຫັນເພິ່ນລົງເຟສລົງລາຍ ລົດແຕ່ລະຄັນລົງຂ້າງທາງກະມີຕະພຶດຕະພື. ຄວາມສວຍງາມຂອງດອກກະຈຽວ. ໄປລະຈ້າພີ່ນ້ອງ ບໍ່ມີສາລະອີ່ຫຍັງ ກະເວົ້າກັບພີ່ກັບນ້ອງພໍຫາຍຄິດຮອດຫັ້ນແຫຼະຈ້າ. ອຳລາພາຈາກແລ້ວເດີຈ້າ ພົບພໍ້ປ້າບົວ ແລະ ຄອບຄົວໃນຄລິບໜ້າຈ້າ. ຂອບຄຸນທຸກກຳລັງໃຈ ຂອບຄຸນທຸກໄລທຸກແຊ ຂອບຄຸນທຸກການຕິດຕາມເດີຈ້າພີ່ນ້ອງຈ້າ. ຂອບຄຸນທີ່ເບິ່ງໂຄສະນາໃຫ້ປ້າບົວເດີພີ່ນ້ອງ ຂອບຄຸນຫຼາຍໆ. ໄປແລ້ວຈ້າ ພົບພໍ້ປ້າບົວ ແລະ ລຸງພອນໃນຄລິບໜ້າເດີຈ້າ. ສະບາຍດີພີ່ນ້ອງ ສະບາຍດີ ສະບາຍດີພີ່ນ້ອງ. ໄປພ້ອມດອກກະຈຽວອັນສວຍງາມ. ມາຈັກຕອກໃສ່ລຸງພອນໜ່ອຍເດີ ມາຈັກຕອກ.